ରଥ ପାଖରେ ରହିବେ ସମସ୍ତଙ୍କୁ ଅନୁରୋଧ କରିବି ସେ ରଥ ପାଖକୁ ଚଳି ଆସନ୍ତୁ ରଥ ସନ୍ତୋଷ ଏବଂ
समर्पण कर भक्ति सहित पुष्प फूल दौंती अर्पित सनातन संस्कृति परंपरा भक्त सदा सर्वदा निजक समर्पण कर समर्पित भावना सेवकर भावना प्रभु आमर वंशर कही आम वंशर कही नर वंश निर्वंश कर दिए मोर प्रभु कहे भाई अरे ये कि कथा तो मगुच मुझे कथा कौन क्यों मगे यथार्थता पेपा हम प्रभु मत आप सेवक पड़िया जब देवा चाहते तो हाथ में झाड़ू मुठ धरी आप रथ को झाड़ू करदेवी तेनालीपूर्व परंपरा आज चलती आपण मैंने देखिपे आम महाराज रथ को झाड़ू कर ब्राह्मण सेवक मान जल सिंचन महाराजा अति विनम्र भाव सेवक भाव रथ चतुर्पार्श को झाड़ू कर मन में मात्र गर्व ना अस्पर्ध ना निज भाव समर्पण कर महाप्रभु जगन्नाथ भगवान भजन को बोल जगन्नाथ स्वामी को स्वामी की महाराज की प्रभु राजा अपूर्व प्रकार सेवा को देखी मन मन स्तब्ध तुम खुशी हो जाए जा मोर परम सेवक आसी मत आज देखा कर मोर दर्शन कर मो रथ चारिपे झाड़ू कर देशार संस्कृति विनम्रतार संस्कृति भक्त और प्रभुर संस्कृति प्रभु और भक्तर अपूर्व प्रेम संस्कृति ये हूँ युद्ध संस्कृति ये संस्कृति बोध हुए भारत वर्ष कौन सी संस्कृति आप देखा पाए ये हूँ जगन्नाथ संस्कृति जय प्रभु जगन्नाथ स्वामी की स्वामी की सुभद्रा की महाराज की ये ब्राह्मण सेवक मैंने मागिते जगन्नाथ को आम सेवा करू तेणुता से सेवा नहीं जाते आज्ञा राजा मागिदेले सेवा विश्वर से दलता पद से मागिला प्रभु मत सेवा दिए भगवान कह समय जी से आज संस्कृति प्राचीन परंपरा बोल जय जगन्नाथ स्वामी की आप आनंद समस्त जगन्नाथ ना जोर डाक खाली गैदर होकर लड़गले हमें बोल जय जगन्नाथ स्वामी की
ଭଦ୍ର ସ୍ୱାମୀ କି ଜୟ ସୁଭଦ୍ରା କି ଜଗନ୍ନାଥ ଏ ଜଗନ୍ନାଥ ଗୋଟାଏ ଅକ୍ଷର ହିଁ ଚାରିଟା ଠାକୁର ଆପଣ କହିବେ ନାଇଁ ନାଇଁ ଚାରିଟା ଠାକୁର ସେ ଅଲଗା ଅଲଗା ହୋଇଛନ୍ତି ଜକାରସ୍ୱ ଜଗନ୍ନାଥ ଗକାର ବର ଦେବକଂ ଭଦ୍ରାଲକାର ଧାରେନ ପ୍ରକାରସ୍ୱ ସୁଦର୍ଶନ ଜର ହେଲା ଜଗନ୍ନାଥ ଗର ହେଲା ବଳଭଦ୍ର ଭଦ୍ର ନକାର ଭାବେନ ସୁଭଦ୍ରା କାଶ୍ମୀର ବାସିନୀ ହେଲେ ନ ନ ହେଲେ ନାରୀ ଶକ୍ତି ହେଲା ସୁଦର୍ଶନ ଏ ସାତଯାକ ଅକ୍ଷର ଜଗନ୍ନାଥ ମିଶିକି ଚାରି ଠାକୁର ହୋଇଗଲେ ବନ୍ଦର ଜଗନ୍ନାଥ ସ୍ୱାମୀ କି ଜଗନ୍ନାଥ ସଂସ୍କୃତି ହେଉଛି ଏକ ଅପୂର୍ବ ସଂସ୍କୃତି ଜଗନ୍ନାଥଙ୍କର ନନ୍ଦୀ ଘୋଷର ଶତ ସଂଖ୍ୟା ହେଉଛି ଷୋହଳ ପ୍ରବଚକ ଶ୍ରୀକାନ୍ତ ନନ୍ଦ ବାବୁଙ୍କୁ ଟିକେ ଓଡ଼ିଆ ସଂସ୍କୃତିର ପରିଚୟ ଦେବା କଥା ମୁଁ ସମସ୍ତଙ୍କୁ ଅନୁରୋଧ କରିବି ଆଗକୁ ଯିବେ ଧନ୍ୟବାଦ ଧନ୍ୟବାଦ ଶ୍ରୀକାନ୍ତ ନନ୍ଦ ବାବୁ ଆପଣଙ୍କର ପାଣି ଜାରି ରଖନ୍ତୁ ଧନ୍ୟବାଦ ବିମଳ ବାବୁ ମୁଁ ଆପଣଙ୍କ ରଥର ପରିଚୟ ବିଷୟରେ କହୁଥିଲି ଏ ରଥ ଜଗନ୍ନାଥଙ୍କ ରଥ ହେଉଛି ନନ୍ଦୀଘୋଷ ରଥ ନନ୍ଦୀଘୋଷ ରଥର ଚତ ସଂଖ୍ୟା ହେଲା ଆଜ୍ଞା ଷୋହଳ ବଳଭଦ୍ରଙ୍କ ରଥ ନାଁ ହେଲା ତାଳଧ୍ୱଜ ରଥ ଚତ ସଂଖ୍ୟା ହେଲା ଚଉଦ ସୁଭଦ୍ରଙ୍କର ରଥ ଚତ ସଂଖ୍ୟା ହେଲା ବାର ଦର୍ପଦଳନ ଏ ତିନିଟା ଯାକର ଚତ ସଂଖ୍ୟା ହେଲା ଚଉଦ ଯୁକ୍ତ ବାର ଯୁକ୍ତ ଷୋହଳ ହେଲା ବୟାଳିଶ ଗୁଣ୍ଡିଚାରେ ବୟାଳିଶ ଆଉ ବାଗୁଡ଼ାରେ ବୟାଳିଶ ଯଦି ଦେଖିବେ ବୟାଳିଶ ଯୁକ୍ତ ଓଡ଼ିଶାର ଯିଏ ବାର କବିପତି ଉଦ୍ଧନ୍ୟ କବିପତି ଅରଣ୍ୟ କବିପତି ଉତ୍କଳ ଘଣ୍ଟ ଜଗମଣି ମହାପାତ୍ର ଲେଖିଛନ୍ତି ଯାଇଥିଲେ ପୁରୀ ତାଙ୍କ ସ୍ତ୍ରୀ ପଚାରିଲେ ଏ ନାଥ ପୁରୀ ଯାଇଥିଲେ କଣ ଦେଖିଲ ନା କିଛି ଦେଖିଲିନି ଚଉରାଅଶୀ ଚକକୁ ଦେଖିକିରି ଆସିଲି ନା ଚଉରାଅଶୀ ଚକ କେବେ ଦେଖିଲ ନା ଆଜ୍ଞା ଚଉରାଅଶୀ ଚକର ହିସାବ ଦେଇଗଲେ ଜଗନ୍ନାଥଙ୍କର ଷୋହଳ ବଳଭଦ୍ରଙ୍କର ଚଉଦ ସୁଭଦ୍ରଙ୍କର ବାର ନା କଣ ହେଲା ନା ବୟାଳିଶ ଦେଖିଲି ଗୁଣ୍ଡିଚାରେ ନା ପୁଣି କଣ କହିଲେ ନା ବାହାରେ ଦେଖିଲି ବୟାଳିଶ ବୟାଳିଶ କି ଚଉରାଅଶୀ ଦେଖିଲି ଆସିଛି ଚଉରାଅଶୀ ଦେଖିଛି ମାନେ ଚଉରାଅଶୀ ଲକ୍ଷ ଜନ୍ମରେ ପାପ ତାପରେ ଜଗନ୍ନାଥ ମୋତେ ନିଶ୍ଚୟ ନିର୍ମାଣ କରିବେ ଜଗନ୍ନାଥ ସ୍ୱାମୀ କି ମହାରାଜ ପ୍ରଭୁଙ୍କ ଆଳତି ସମର୍ପଣ କରିଛନ୍ତି
ଜୟ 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 ତମେ ନାଚ ନାଚ।